መርሐባ ብኩም ሓይሳም ወሓይሳት መተቅብለትና። እብ ከለል ፈኒ ሽወያ ክርብ ህላም ሌና ዲብ አክባር ዐፉና ዲብ እምብል ዲብ አርእስ አክባር እግል ንትዓዴ። ሄለል ማዮ እድንያይት አምዕል ሸቃለ እብ ደረጀት ወጠን ትዘከረት። ዲብ ሙዲርየት መንደፈረ ወግንዳዕ ሸቃለ ለሻርኮ ዲቡ እብ ኬዋ አሽቃል ቀስቀሶት ዕጨይ ገብአ። መርከዝ ዓፍየት መዲነት ስነይ እብ ለትወድየ ጅህድ ሞት እም ወእግሩዝ ክምሰል ተሀረት ተሐበረ። እት ዒራቅ ዲብ መዓስከር ጄሽ አሜሪካ ህጁም ሰዋሪክ ክምሰል ገብአ ተአመረ። እት ጊኒ ሰልጠት ጻብጥ ለሀለ ሐሽም ዐስከር ቀደም ሰለስ ሰነት ሰልጠቱ እግል እዳረት መደንየት ክም ኢሰልም አትአመረ። ጃፓን ወቬትናም ዕላቀተን እግል ለአተርዳ አተፈቀያ። ተፋሲል ለአክባር። እድንያይት አምዕል ሸቃለ እብ ደረጀት ወጠን ዲብ ሐረት መክተብ መርከዚ ኮንፈደራልየት ሸቃለ ኤርትርያ ትዘከረት። ተፋሲል እሊ ከበር እሊ መንሱር ዐስማን እግል ተቅርኡ ተ። ሄለል ማዮ፣ እድንያይት አምዕል ሸቃለ፣ እንደ ትነዘምነ እንገይድ፣ እንደ ሸቄነ ነአወቄ፣ ንትሐንቴ ለትብል ስቅራት፣ እብ ደረጀት ወጠን ዲብ ሐረት መክተብ መርከዚ ወጠንያይት ኮንፈደራልየት ሸቃለ ኤረትርያ እት ለገብአት ዓደት ዘከረት። ዲብላ ውዘራእ ውቁላም ሰብ ሰልጠት ጀብህት ሸዕብየት እግል ዲሞቅራጥየት ወዐዳለት ወብዕዳም ሰብ መዝ ለሻረከው ዲቡ በርናምጅ፣ ሄለል ማዮ ሸቃላ ዲብ ስያሰት፣ መሕበራይ፣ እቅትሳድ፣ ዓዳት፣ ሐያቶም ወሶቶም ለለአሰምዖ እታ፣ ሀለዮቶም ለለአክዶ ዲባ፣ ቆሎም ለጀድዶ እታ አምዕል ታ ለቤላ፣ ሰክረቴር ወጠንያይት ኮንፈደራልየት ሸቃለ ኤሪትርያ አሰይድ ተኸስተ ባይሬ፣ ኤሪትርይን ሸቃላ ፈድላ ቀበልታ እንደ ኢልትጸበሮ፣ ዲብ ኩሉ በራምጅ መጋብሀት ለአርእዉ ለህለው መትሰባል ወወድዉ ለህለው አበርካት ሐመዳ። ዲብ ውዛረት ዐመል ወራዐዮት እጅትማዕየት ምዲር ዓም ፈርዕ ዐመል አሰይድ ወልደየሱስ ኤሊሳ እብ ጀሀቱ፣ እብ ሰበብ ገሽለት ኮሮና ቫይረስ ለዘህረው መሕበራይ እቅትሳድ መሓግዝ እግል ሸነኮት፣ ሸቃላ ወመስኡሊን ለአርአው ፈዛዐት፣ ተንዚም ወመትሰባል ሐቆለ ሐመዳ፣ ሸቃላ ለሳድፎም መጋብሀት ዲብ ፈዋእዶም እግል ልበዱሎ ወመጋብሀቶም እብ ኩሉ ጀዋንቡ እግል ለአተርዶ እንደ ትፋና፣ እሊ እግል አስበቆት ውዛረት ዐመል ወራዐዮት እጅትማዕየት ዲብ መጦር ወጠንያይት ኮንፈደራልየት ሸቃለ ኤረትርያ እንደ ገብአት ክም ትሸቄ አከዳ። ዲብ ፈደራልየት መሽቅየት ጌምያይ ቃኑን አሰይድ ሰለሙን ክፍለ ህዬ፣ ሄለል ማዮ እግል መሽቅየት ወሸቃላ ለተአረፈዐ መስኡልየት ሐቆለ ሸርሐ፣ ሸቃላ ወመሽቅየት እት ፍንጌሆም ለጀሬ መሻክል እብ መፋሀመት ሐል እግል ለአምጽኦ ለለአርእዎ ፈዛዐት እግል ለአተላልዋ ትፋና። እሊ ክእነ እት እንቱ፣ ወጠንያይት ኮንፈደራልየት ሸቃለ ኤሪትርያ፣ እብ መናሰበት ሄለል ማዮ እድንያይት አምዕል ሸቃላ እት ለአፍገረቱ ሸሬሕ፣ ሸዐብ ወሕኩመት ኤሪትርያ ዐባዪ በራምጅ ዐማር እንዴ አትበገሰው፣ ጅህድ ወዱ ክም ህለው እንዴ ሸርሐት፣ እሊ እምበል ፈዛዐት ወመሻረከት ሸቃላ እብ ፍንቱይ ህዬ ሰብ ምህነት እግል ልትዓወት ሰበት ኢቀድር፣ ዲብ ኩሉ አርካን ወጠን ለህለው ሸቃላ እብ መትነዛም ውቅል ወፈዛዐት እግል ልሽቀው ሊከ ቀደመት። ሄለል ማዮ፣ እድንያይት አምዕል ሸቃላ፣ እብ ደረጀት እዲና 132 መረታ፣ እብ ደረጀት ወጠን ህዬ 31 መረታ ትዘከረት። እብ መናሰበት ሄለል ማዮ፣ እድንያይት አምዕል ሸቃለ ዲብ ሙዴርያት መንደፈራ ወግንዳዕ ሸቃለ ለሻረከው ዲቡ ኬዋ ገብአ። እታት መንደፈራ ለገብአት ዓደት መስኡል ፈርዕ ኮንፈደራልየት ሸቃለ ኤርትርያ እቅሊም ግብለት አሰይድ ተኸስተ ምሕረተአብ እተ ለአስመዐ ከሊመት፣ ለኬዋ እግላ እንደ ተነዘምነ እንገይድ እንደ ሸቄነ ነአወቄ ለትብል ስቅራት ዮም ዓመት ክምሰል ተአክድ አሸረ ወለመሻረከት ሐመዳ። ዲብ ሙዴርየት ግንዳዕመ አንፋር ለትፈናተያ ሸሪካት ወእዳረት መዲነት ግንዳዕ ለሻረከው ዲቡ ሸቁል ዲብ አካን መቅበረት ምሕርበት ግንዳዕ ትሰርገለ። ሄለል ማዮ፣ መሕበራይ እቅትሳድ፣ ዓዳት ወስያሰት ጠለባት ሸቃለ እዲነ ሕስር እግል ልርከብ ለተአትፋቅድ አምዕል ክምሰልተ ለሸርሐ መስኡል ፈርዕ ኮንፈደራልየት እተ አቅሊም ቅብለት በሐር ቀያሕ አሰይድ ሀብተማርያም ተስፋሚካኤል፣ ኤሪትርይን ሸቃለ ቀድየት ደውለቶም ቀደም ኩሉ እንደ ረአው እግል ሕርየት፣ እስትቅላል ወሐሸሞት ስያደት ወብንየት ደውለት ለወዱ ወቀይ ስቡል ሐመዳ። መርከዝ ዓፍየት መዲነት ስነይ እበ ለትወድዩ ጅህድ ሞት እም ወአግሩዝ እት ለደሀረት ደረጀት ክምሰል ትከሬት መስኡል ለመርከዝ አሰይድ በርሄ ሐድጉ ሐበረ። ለመርከዝ እት ረአስ ለለሀይቦ ከደማት እሙር ዓፍየት ተሐት 5 ሰነት ለዓማሮም አጀኒት፣ ከደማት ቀደም ውላደት ወፍድኢት አጀኒት ክምሰል ረከዘ ወዲብ አድመኖት ዓፍየት እም ወግርዝ አበርካት ሰኒ ወደ ክምሰል ሀለ ሸርሐ። ዐመሲ አስክ ሰዕ መረት መታብዐት ቀደም ውላደት እግል ሊደያ ለገብአት ፋዝዖት ፍገሪት ሰኔት ክምሰል ትረከበት ምኑ እንደ አሸረ፣ ዕልብ ሓለት ዓፍየተን ለታብዐ እማት ሐድ 88 ምን ምእት ወመትመዳት ፍድኢት ዝያድ 90 ምን ምእት ክምሰል በጽሐ ሸርሐ። ዕልብ ናይላ ዲብ መአሰሳት ለልትፈረጀ እማት ወዐቦት ክምሰል አርአየ ህዬ አፍሀማ። እንደ አትለ ካፍየት መቅደረት አዳም ወአድውየት ክምሰል ሀላ፣ እት ገሌ አውካድ ለልትረኤ ውላደት ዲብ ቤት እግል ልትሸነክ ጅህድ ገብእ ክምሰል ሀላ ህዬ ሐበራ። ዲብለ መርከዝ ዓፍየት ለሸቁ ሰብ ምህነት እብ ጀሀቶም፣ እግል ዐመሲ ለልትሀየብ ንዙም ወትሉሉይ ተእሂል ዲብ ወቀሎት ፈዛዐት ፍገሪት ሰኔት ክምሰል ትረከበት ምኑ ህዬ ሸርሐ። መትነፈዐት ህዬኒ ለገብእ እግለን መታብዐት ቀደም ወሐቆ ውላደት አትፋዝዖት ወብዕድ ከደማት አግሩዝ ዑፉይ እግል ልውለደ ክምሰል ቀድረ ህዬ አከደያ። ዲብ ጀርመን ለነብሮ ኤሪትርይን ለነድአው 76 አልፍ ነቅፈ እብ መናሰበት በዓል ትንሳኤ ወዒድ አልፈጥር ዲብ መዲነት ደቀምሐር እዳረት ደዋይሕ አፈልባ እግለ ለነብሮ ሕጉዛም ትወዘዐ። ዲብ ዓደት ለወዘዖት ሙዲረት ለእዳረት ደዋይሕ አሰይደ ዮርዳኖስ ክብረአብ፣ ሰዳይት ለነድአው ሙዋጥኒን ሐቆለ ሐመደት ለቦም እግለ ለአለቡ ስድየት ሕሽሞታት ኤሪትርይን ሰበት ቱ፣ እብ ዋጅብ እግል ልትነፈዖ እቡ ወእት አጅያል እግል ልትዐደ ህዬ አትፋቀደት። ለሰዳይት እግላ እብ ለጅነት ድገ ለትለየለው ክምሰል ትካፈለት እንደ ሸርሐት፣ እት ካርጅ ለነብሮ ኤሪትርይን ሸዕቦም ወሕኩመቶም እግል ልስደው ለነስአዋ መባደረት ለተአትሐብን ክምሰልተ አሸረት ወእግል ትተላሌ ህዬ ትፋኔት። ዲብ ሙዴርየት ገልዓሎ፣ እት ዮም 28 አፕሪል ለዘልመት ወላውል ለተሓበረ ዲበ ዝላም ድቅብት፣ እት አብያት ወንዋይ መደረት ክምሰል አጅሬት እንደ ተአኸረ ለበጽሐነ ከበር አፍሀመ። እበ ብቆት ዲብ እዳረት ደዋይሕ አልሐራግሌ ሰብዐ አብያት እብ ተማሙ ወሐድ ሰዐ ሄኒ ገሌ ክፋሉ ፈርስ ዲብ ሀላ፣ ሰለስ ፈስል መድረሰት ህዬ ምስል ታምም ዐፍሹ ትደመረ። እምበል እሊ፣ 78 ረአስ ምን ዐጣል ወአባግዕ ክምሰልሁመ፣ ሰቡዕ ረአስ ምን ሐ ውሒዝ ክምሰል ነስአዩ ለሐብሬ እብ ተውሳክ ተአፍህም። ሓይሳም መተቅብለትና ዲብ አክባር ካርጅ እግል ንትዐዴ። ማሌ 30 አፕሪል እት እቅሊም አንባር ናይ ዒራቅ እት ረአስ ለልትረከብ መዐስከር ጄሽ አሜሪካ ህጁም ሰዋሪክ ክምሰል ገብአ ተአመረ። እት ረአስ ለመዐስከር ጄሽ አሜሪካ እት ዒራቅ ለገብእ ህጁማት ምን ወቅት እት ወቅት በዝሕ ክምሰል ሀላ ልትሸረሕ። እበ ህጁም እት አርወሐት ለጀራ ከሳር ምንመ ኢሀላ፣ እት መምተለካት ላኪን ደማር ክምሰል ጀራ ሰብ ሰልጠት ዒራቅ አከደው። መስኡልየት ለህጁም ለነስአት ጀሀት ይህሌትኒ ምናተ፣ አተላላይ ናይላ አሜሪካ፣ ጄሽ አሜሪካ ለትገብእ መቃወመት ክምሰልቱ ወአሜሪካ ኢራን እደባ እንደ ትብል ክምሰል ተሐሜ፣ እት እምባተት ሰነት 2020 ቃእድ ዔቅባይ ሰውረት ኢራን ጀነራል ቃስም ሱለይማን እት መዲነት ባግዳድ ሐቆ ለትቀተለ፣ ኢራን እት ረአስ መዐሳክር ጄሽ አሜሪካ እት ዒራቅ መርባታ ተአቀስን ክምሰል ጸንሐት ልትሐበር። እት ጊኒ፣ እብ እንቅላብ ሰልጠት ጻብጥ ለሀላ ሕሽም ዐስከሪ ቀደም ሰለስ ሰነት ሰልጠቱ እግል እዳረት መደንየት ክምሰል ኢሰልም አትአመረ። ለሐሽም እሊ ለሸርሐ፣ ሙነዘመት እቅትሳድ ድወል ምውዳቅ ጸሓይ አፍሪቀ በህለት ኤኮዋስ፣ ሰልጠት ጊኒ እት መደንየት እግል ተአቅብል ወእለ ለሰረተ እት ረአስ ለሐሽም መነዕ ክምሰል ትወዴ ሐቆለ ሐዘረት ቱ። ለምን ወርሕ ሰብተምበር ሰነት 2021 እብ እንቅላብ ሰልጠት ጊኒ ጻብጥ ለሀላ ሐሽም ላኪን ሊካ ኤኮዋስ ናኩር ሀላ። ለሐሽም ዐስከሪ፣ ሓለት እቅትሳድ ወስያሰት ጊኒ እግል ለአርትዕ ክምሰል ሸቄ እት ለሐብር ጻንሕ ቱ። ጃፓን ወቬትናም ዕላቀተን እግል ለአተርዳ አተፈቀያ። ረኢስ ውዘራእ ጃፓን ፋሚዮ ኪሺዳ ዮም ሄለል ማዮ እት መዲነት ሃኖይ ምስል ሰብ ሰልጠት ቬትናም እተ ለወደዩ ልቃእ፣ ክልኤ ለድወል እት መጃላት እቅትሳድ እብ ዓመት፣ ትጃረት ህዬ እብ ፍንቲት እግል ልትሳደያ ክምሰል ትፋህመ አመርዳ። እምበል እሊ፣ ጃፓን ወቬትናም እት መጃል አምን፣ ዳፍዖት ገሽለት ኮሮና ወተቅይር ጀው ሕበር ክምሰል ከድመ ተአመረ። ክልኤ ድወል እት አምን መንጠቀተን እብ ዐቢዩ ሄኒ ቀድየት በሐር ግብለት ቻይና እበ ከስስ ክምሰል ሀድገያ እሙር ሀላ። ከሐይሳም ወሐይሳት መታብለትና እግል እለ ሳዐት ለለዳለ አኽባር ቀበት ዐድ ወካርጅ ዲብላ ታምም ሀላ። አርእስ አኽባር እብ ድግማን። ሄለል ማዮ እድንያይት አምዕል ሸቃለ እብ ደረጀት ወጠን ትዘከረት። ዲብ ሙዲርያት መንደፈራ ወግንዳዕ ሸቃለ ለሻረከው ዲቡ እብ ኬዋ አሽቃል ለከስከሶት ዕጨይ ገብአ። መርከዝ ዓፍየት መዲነት ስነይ እበ ወድዩ ለህሌት ጅህድ ሞት እም ወግርዝ ክምሰል ደሀረት ተሐበረ። እት እቅሊም አንባር ናይ ዒራቅ ዲብ መዓስከር ጄሽ አሜሪካ ህጁም ሰዋሪክ ክምሰል ገብአ ተአመረ። እት ጊኒ ሰልጠት ጻብጥ ለሀላ ሐሽም ዐስከር ቀደም ሰለስ ሰነት ሰልጠቱ እግል እዳረት መደንየት ክምሰል ኢሰልም አትአመረ። ጃፓን ወቬትናም ዕላቀተን እግል ለአተርዳ አተፈቀያ። አኽባር ዲብለ ተማ፣ ደሐን መየው።